तू सारा मते कोई सारा मो पथिया जमिरे तू जो नंबर बोले नहीं क्यों ये मोर एक काटरे के मोर कंठ मारे कोई तो सेई दिन तो मो जाबी खाउजी पेट को दिना जाउजी हेले पोता को आसरे ओयाडी सबडी मेला जीवन की खाए अच्छा पानी का लतई ऊपर दे मोला तो भाई ये किस्सा करे कॉलेज दे जाई पढु तो वो पिए सब छुआरा पापा के ये सेति माई तो मु एकोरी से कोई बुलुची हेले मो छुआरा बाको के परेलो ना ओ तो ते छुआरा माता को दे हेले सब सॉरी गाइबा दिलो आसो भाम के कुंडे कर ए ना शास्त्र बहुती दिली बाई किनारो घोइता हेले ना ए कुळकु ना से कुळकु पाइबनी कि मेधा दउ बारो देखुनु बारो को भी पाइबनी मते ठीक है तम कोड़े बसाई टमाटर को मोटा लगी नीचे किसी तो बनी खाली कौन ली बिकी सबू ढाई बाबा को इच्छालो इला तू जा हे चुना आ बोला मनी तो बड़ा जी उठो तने धब्बा पाई ताले हाथ को मारूंगा बोली भी ना ना हबनी
ଦେଖିକି କାକୁଦେଲା ଏ ମା ତମେ ଲାଗି ତାପରେ ବସାଲ ଏ ମୋ ଉଠ ତ କାମ ଦେଇଛି ହେଇଲୋ ଏ ମା ଏଠି ଚିନ୍ତିବ ଉଡ଼ିବ ସଳେଇ ହବ ସଳା ପକଡ଼ା ପଡ଼ା ଆମ ଲଙ୍ଗଳ ବୁଲେଇ ଦେଇ ଯାଇ ଯାଇ କିଣା ତୁ ଖାଲି କିଣା ନୁହେଁ ମୁଁ ଅର୍ଚନା କିଣା ଏ ମା এই দম বারো এই দম তু চালু বন্ধুয়া তু সুবুতা নইলে নিকন্ডরে বেগু দিব তখন দিলে তো কেন অনলাইন করে বেগুদা অন্যান্য কলি এ সরা ইন্দিরা যাহা করিছি মো 18 অবস্থা কিলো ଏ ମା ତମେ ଲାଗି ତାପରେ লো কইনি না ইয়ে করিছি এইটা আপুলু এইটা কমরা আপুলটা তো নেবে পড়ে নোংরা ডাকারি দিল আই দিল দিন এ কমরাটা এ বোরার বুড়ি তো চালি গলা নয় অস্ত্রটা তো রকি দাঁড়ু অনার কলি এই তোরা ইন্দিরা যাহা করিছি মো 18 অবস্থা কিলো কামুড়িকি ফাড়ে খেলি যাইছি পরা ମୁଁ ତତେ ଆଉ 7 ଦିନ ଯାଇକି ହେଲ କରିପାରିବିନି କଣ କହିଲ 7 ଦିନ 7 ଜନ୍ମ ଜାଣି ତମେ ମତେ ଖାଇବନି କହିଲେ ଦୁଗୁଡା ତତେ ମରଣ ନାହିଁ ତୁ ମତେ ଭଲ ଲାଗୁଛି କାଇଁ ତୁ ତାକୁ କରୁନୁ କେମ୍ପା ଗଣା ଯାକୁ ଧର୍ମ କରିବୁ କାଇଁ ଆମ ସାରେ କଣ ଏତେ ଖରାପ ନାଇଁ ତମ ସାରେ ମୋ ଭଳିଆ ବୁଝୁଥିଲେ ନାଇଁ ତମ ସାର ଭାରି ଭଲ ହେଲା ହଉ ତମେ ସାର ନେଇ ତମେ ରୁହ ଆମେ ଏକ ଚାଲିବୁ ଇଲୋ କୁଆଡେ ଇଲୋ ଯୋଉ ଟଙ୍କା ଗହଣା ଦେଇଥିଲି ସୁନା ପୁନା ବି ଦେଇଥିଲି କି ଆଉ ଯୋଉ ଚାକିରି କରିଦେଲି ସେ କଥା କଣ ବାହାରିବ ମୋ ବାପ ଏଇଆ ବେଳେ ତମେ ଝିଅ ପାଇଁ କର୍ତ୍ତବ୍ୟ କଲ ବାହାଘର ବେଳକୁ ଅନ୍ୟାଦାନ କରିବା ପାଇଁ ମୁଁ ନିଶ୍ଚିତ ଡାକିବି ଆଉ ଅରୁଆ ଡାଲମା ଖାଇବି ମୋ ପେଟ ଟ୍ୟାପ ଜାଣିବୁ ଆଉ ଡାଲ ଭଳିଆ ଡାଲେ ଚାଲିଗଲା କଥା ଦେଇ ଅଧା ବାଟେ ମା କରିଥିଲି ଭାବିଥିଲି ମା ବାବା ଆଗରେ ମୋ ମୁହଁରେ ଚୁନ ଗାଳି ବୋଳିଲେ